ཀུ་ཨེས་ཅན་ནམ་བར་ 4 བོ་འདུག་ཕེག་ཊ་རའིཛ་ཟེར་ཏེ། ད་ང་ཏང་ཕེག་ཊ་རའིཛ་མ་ནེ་འི་ཀུན་ལ་ཕེག་ཊར་ཕིང་ཅེས། འི་ནང་ང་པོ་ལི་ནོ་མིལ་ཅིག་འདུག་ཀུ་ཨེ་ཌེ་ཊིག། ཀུ་ཨེ་ཌེ་ཊིག་ཀ་ཟུག་པ་ད་སོང་། ཌིག་རི་བོ་ཅི་འདུག 2 འདུག་མི་འདུག། ཌིག་རི་ཅི་ཟེར་ཧའི་ཨེསཊ་པ་ཝར་ལ། འི་ཀ་པ་ཝར་བོ་ཅི་ཡོད་དོ་ནོག། 1 ཡོད་དོ་ནོག། འི་ཀ་ 2 ཡོད་དོ་ནོག། ཏེ་ཕི་ཇབ་ཌིག་རི་ 2 ཡོད་ན་ཏེ་བ་ང་ཏི་ཀུ་ཨེ་ཌེ་ཊིག་ཟེར་ད་ཟེར་མེད། ཏེ་ནེ་འི་བོ་ཅི་ནོག་ཀུ་ཨེ་ཌེ་ཊིག་པོ་ལི་ནོ་མིལ་ཅིག་འདུག། འི་བོ་ང་ཏང་ཕེག་ཊ་རའིཛ་ཅོ་ཅེས་འདུག། ད་ཕེག་ཊ་རའིཛ་པོ་ཀ་ཟུག་ཅོ་ཨིན་ཟེར་ན་ཕེག་ཊ་རའིཛ་པོ་ཙ་པིག་ཁ་ཅིག་ག་ཀགས་པོ་ཚོར་ན་ལེ་མེག་ཅོས་ཏེ་སྟ་ན། ཅི་ཅོ་ཅེས། x སྐུ་ཝེར་ཀ་ཀོ་ཕི་ཤེནཊ། ཀོ་ཕི་ཤེནཊ་ཅི་ཟེར། x སྐུ་ཝེར་ཉམ་པོ་ཀ་ཀོན་སི་ཊེནཊ་ཊརམ་པོ་མལ་ཊི་པ་ལའི་ཅོས་ཏེ་ཏེ་བ་ཀོ་ཕི་ཤེནཊ་ཟེར་ད་ཟེར་མེད། ཏེ་ནེ་འི་ཀ་x སྐུ་ཝེར་ཀ་ཀོ་ཕི་ཤེནཊ་སུ་འདུག། 12 འདུག་མི་འདུག། 12 ཨིན་ཊུ་ 1 ཅོ་ཅེས། x སྐུ་ཝེར་ཀ་ཀོ་ཕི་ཤེནཊ་ཉམ་པོ་ཀོན་སི་ཊེནཊ་ཊརམ་པོ་མལ་ཊི་པ་ལའི་ཅོ་ཅེས། x སྐུ་ཝེར་ཀ་ཀོ་ཕི་ཤེནཊ་པོ་ 12 འདུག། ཏེ་བོ་མལ་ཊི་པ་ལའི་ཅོ་ཅེས། ཀོན་སི་ཊེནཊ་ཊརམ་པོ་འི་ཀ་ 1 འདུག། འི་བོ་མ་ནོག་ཀོན་སི་ཊེནཊ་ཊརམ་པོ་ 1 ཨིན་ནོག། སོང་མ་སོང་། ཏེ་ནེ་ 12 ཝན་ཟ་ཙམ་ཆ་ནོག། 12 ཆ་ནོག། 12 ཝན་ཟ་ 12 སོང་མ་སོང་། ད་ང་ཏི་ཀ་ཟུག་ཞིག་ཅི་ཅོ་ཅེས་ཟེར་ན་འི་ 12 ཀ་ཕེག་ཊར་གུན་ཕིང་ཨིན། ཀ་ཟུག་12 ཀ་ཕེག་ཊར་གུན་སྟ་ཅེས། ཏེ་ནེ་ནམ་བར་ཆུང་ནེ་ཕར་ལ་སི་ཊཱར་ཅོ་ན་ 1 ཨིན་ཊུ་ 12 ཙམ་ཆ་ནོག། 12 ཆ་ན་ཆ་མ་ནོག། ཏེ་ན་ཙོགས་ལ་ 2 ཨིན་ཊུ་ 6 12 ཆ་ནོག། 3 ཨིན་ཊུ་ 4 12 ཆ་ནོག། ཆ་ད་ཆ་མེད། ཡང་ཨུལ་ཊ་ཅོས་ཏོང་། 4 ཨིན་ཊུ་ 3 12 ཆ་ནོག། 6 ཨིན་ཊུ་ 2 12 ཆ་ནོག། 12 ཨིན་ཊུ་ 1 12 ཆ་ནོག། ཆ་ནོག་ཆ་མ་ནོག། ད་འི་ཕེག་ཊར་གཅིག་གཉིས་གསུམ་འི་གཉིས་གཉིས་ཅན་པའི་ནང་ནེ་ཏེ་ཟུག་གཉིས་ལེན་ཅེས། ཀ་གཉིས་ཀ་པ་ལས་ཅོས་ཏེ་ཡ་ཕིར་མའི་ནས་ཅོས་ཏེ་ང་ཏང་འི་བོ་མི་ཌལ་ཊརམ་པོ་ཡོང་གོས་ས་ནོག། མི་ཌལ་ཊརམ་ཀ་ཀོ་ཕི་ཤེནཊ་པོ། སོང་མ་སོང་། མི་ཌལ་ཊརམ་མི་ཀ་སུ་འདུག། མའི་ནས་ 7 འདུག་མི་འདུག། ད་ང་ཏི་སྟ་ཅེས་ 1 ནང་ 12 པོ་པ་ལས་ཅོ་ཞིག་ 7 ཡོང་འདུག་ལྟ་ན་ཡོང་མ་ནོག། 1 ནང་ 12 པོ་པ་ལས་ཅོ་ན་ 13 ཡོང་ནོག། ཡང་ 1 ནང་ 12 པོ་མའི་ནས་ཅོས་ཏེ་ 7 ཡོང་འདུག་ལྟ་ན་ཡོང་མ་ནོག། 11 ཡོང་འདུག། འི་བོ་ད་ང་ཏང་གོ་ཤེས་མ་འདུག་ཧ་ལ་ལེ། ཏེ་ནེ་ 2 ནང་ 6 པོ་པ་ལས་ཅོས་ཏེ་ 7 ཡོང་ནོག་ཡོང་མ་ནོག། ཏེ་ན་ཙོགས་ལ་ 2 ནང་ 6 པོ་མའི་ནས་ཅོས་ཏེ་ 7 ཡོང་ནོག་ཡོང་མ་ནོག། འི་བོ་ང་ཏང་གོ་ཤེས་མ་འདུག། ལཱསྚ་ཀ་ལུས་ 3 ནང་ 4། 3 ནང་ 4 པོ་པ་ལས་ཅོ་ན་ 7 ཡོང་ནོག། 3 པ་ལས་ 4 7 ཆ་ནོག། 3 ནང་ 4 པོ་ང་ཏང་གོ་ཤེས་ཨིན་འདུག། ད་ང་ཏི་ 3 ནང་ 4 པོ་ཨིན་ན་ཟུག་ལེན་མི་ཏང་ཅེས། འི་ཀ་ཅི་འདུག། མའི་ནས་ 7 འདུག་མི་འདུག། མའི་ནས་ 7 པོ་ང་ཏི་ཏེ་ཟུག་ཞིག་ག་ལེན་ཅེས། འི་ 3 ནང་ 4 པོ་ཀ་ཟུག་གི་པ་ལས་ཅོས་ཏེ་ 7 མའི་ནས་ 7 ཡོང་ད་ལྟ་ཅེས། གལ་ཏེ་ངས་ 3 པ་ལས་ 4 ཅོ་ན་ 7 ཡོང་ནོག་ཡོང་མ་ནོག། བཊ་ང་ཏང་ཅི་གོ་ཤེས་འདུག། མའི་ནས་ 7 གོ་ཤེས་འདུག་མི་འདུག། ཏེ་ནེ་སའིན་གུན་ང་ཏི་ཏེ་ཟུག་ཞིག་ག་ལེན་ཅེས། ད་ཀི་མའི་ནས་ 7 ཡོང་། འི་ཀ་མའི་ནས་ 7 ཡོང་། གལ་ཏེ་ངས་འི་ཀ་མའི་ནས་ 3 ནང་མའི་ནས་ 4 ཅིག་ཅོ་ན་ཏེ་ནེ་མའི་ནས་མའི་ནས་པ་ལས་ 7 ཡོང་རག། བཊ་སའིན་པོ་མའི་ནས་ཡོང་དུ་ཡོང་མེད། ཏེ་ཟུག་ཞིག་ག་ལེན་ཅེས། ཧ་གོ་མ་གོ། མའི་ནས་ 3 ནང་མའི་ནས་ 4 པོ་ལེན་ན་མའི་ནས་མའི་ནས་པ་ལས་ཆ་ 7 ཡོང་འདུག། སའིན་པོ་མའི་ནས། ཏེ་ནེ་ང་ཏི་ཅི་ལེན་ཅེས། མའི་ནས་ 3 ནང་མའི་ནས་ 4 པོ་ལེན་ཅེས། ཏེ་ནེ་ང་ཏི་ཀུ་ཨེས་ཅན་པོ་ཀ་ཟུག་སོལਵ་ཅོ་ཨིན། འི་ཀ་བྲིས་ན་ 12x སྐུ་ཝེར་པོ་as it is། 12x སྐུ་ཝེར་ཨིན་ན་ཟུག་ཅབ་བོར། འོ་ད་མི་ཌལ་ཊརམ་པོ་ཡ་ནི་ཀི་མི་ཌལ་ཊརམ་མའི་ནས་ 7x པོ་ང་ཏི་སི་པི་ལིཊ་ཅོ་ཅོ་ནོག་ཧེ། འི་ཀ་ཅི་ཡོང་སྟོད། མའི་ནས་ 7 པོ་ཀ་ཟུག་ཡོང་། མའི་ནས་ 3 ནང་མའི་ནས་ 4 ཅོ་ན་མི་ཅོ། ཏེ་ནེ་ང་ཏི་བཊ་འི་ཀ་མའི་ནས་ 7x མི་འདུག་ཨ། ཏེ་ཕི་ང་ཏང་ཏེ་ཟུག་ལེན་གོས་ས་ནོག། མའི་ནས་ 3x མའི་ནས་ 4x། ཏེ་ནེ་ལཱསྚ་ཀ་ཀོན་སི་ཊེནཊ་ཊརམ་པོ་as it is། མི་ཌལ་ཊརམ་པོ་སི་པི་ལིཊ་ཅོས་པིན། མའི་ནས་ 7x པོ་ང་ཏི་མའི་ནས་ 3x ནང་མའི་ནས་ 4x། སོང་མ་སོང་། ཏེ་ནེ་མའི་ནས་ 3x ནང་མའི་ནས་ 4x པོ་ཡང་པ་ལས་ཅོ་ན་མའི་ནས་ 7x ནི་ཡོང་ནོག། ཏེ་ནེ་ད་ཅི་ཅོ་ཨིན། འི་གཉིས་ཀའི་ནང་ནེ་ཀོ་མན། འི་གཉིས་ཀའི་ནང་ནེ་ཀོ་མན་ཕི་ལོག་ག་ཕིང་ཅེས། 12x སྐུ་ཝེར་ནང་ 3x ནང་ནེ་ཀོ་མན་པོ་སུ་འདུག། ཀོ་མན་ཕེག་ཊར་པོ་སུ་འདུག། ཀོ་མན་ཕེག་ཊར་ 3 འདུག་ག་མི་འདུག། ཏེ་ནེ་འི་ཀ་ x གཉིས་འདུག། འི་ཀ་ x གཅིག་གཅིག་འདུག། x གཅིག་གཅིག་ཕི་ལོག་ག་ཕིང་ན་འགྲིག་ག་མ་འགྲིག། 3x པོ་གལ་ཏེ་ངས་ཕི་ལོག་ག་ཕིང་ན་ཀོ་མན་འདུག་ཟེར་ཏེ། ཏེ་ནེ་ 3x ཨིན་ཊུ་ཅི་ཞིག་མལ་ཊི་པ་ལའི་ཅོས་ཏེ་ 12x ཡོང་ང་ནོག་ལྟ་ཅེས། 3x ཨིན་ཊུ་ཅི་ནམ་བར་ཞིག་མལ་ཊི་པ་ལའི་ཅོས་ཏེ་ང་ཏང་ 12x སྐུ་ཝེར་ཡོང་དོ་ལྟས་པ། 3 ཨིན་ཊུ་ 4 མལ་ཊི་པ་ལའི་ཅོ་ན་ 12 ཡོང་ཅེས་འདུག། x གཅིག་གཅིག་འདུག། ད་རུང་ x གཅིག་གཅིག་གོ་ཤེས་འདུག་ག་མི་འདུག། 3x ཨིན་ཊུ་ 4x 12x སྐུ་ཝེར་མའི་ནས། ཏེ་ནེ་ 3x པོ་ཕི་ལོག་ག་ཕིང་སང་པ། 3x ཨིན་ཊུ་ཅི་མལ་ཊི་པ་ལའི་ཅོས་ཏེ་ 3x ཡོང་ནོག། 3x ཨིན་ཊུ་ 1 མལ་ཊི་པ་ལའི་ཅོས་ཏེ་ 3x ཡོང་ནོག་ཡོང་མ་ནོག། ཧ་གོ་མ་གོ། ད་འི་གཉིས་ཀའི་ནང་ནེ་ཀོ་མན་ཕིང་ན་ཨེ་ཟུག་ཅོས་ཏེ་ནང་འི་གཉིས་ཀའི་ནང་ནེ་ཀོ་མན་ཨིན་ན་ཟུག་ད་ 2 3 ཞིག་ཐོང་མི་འདུག། བཊ་འི་ཀ་ཀོ་མན་ནམ་ཅིག་མ་ཐོང་ན་ 1 ཧ་མེ་ཤ་ཀོ་མན་ཡོང་ང་ནོག། 1 is the factor of every number ཨིན་ན་མན། ཏེ་ནེ་འི་ཀ་ 1 པོ་ཧ་མེ་ཤ་ཀོ་མན་ཕེག་ཊར་ཡོང་ང་ནོག། འི་ཀ་ 2 མི་འདུག། 3 མི་འདུག་མ་སམ། འི་ཀ་ 1 པོ་ང་ཏང་ཀོ་མན་ཡོད་དེ་ནོག། ཏེ་ནེ་ནང་འོས་ལ་ 1 ཨིན་ཊུ་ཅི་མལ་ཊི་པ་ལའི་ཅོ་ན་ 4x ཡོང་ཅེས་འདུག། 4x། 1 ཨིན་ཊུ་ 4x མལ་ཊི་པ་ལའི་ཅོ་ན་ 4x མ་ནེ་ཡོང་མ་ནོག་པ། ཡོང་ནོག། བཊ་འི་ཀ་མའི་ནས་ 4x འདུག། ཏེ་ནེ་ང་ཏི་འི་ཀ་མའི་ནས་ཤིག་མི་ཅོ་ཅེས། ང་ཏི་མའི་ནས་པོ་འི་ཀ་ཅོ་ཅེས། ཨི་ཀ་ང་ཏི་མའི་ནས་ཅོ་ཅེས། ང་ཏི་ཏེ་ཟུག་གི་ཅོ་ཨིན། ཨི་ནང་ང་སུ་ཊརམ་ཞིག་ཡོངས་ཀ་ཟུག་ཞིག་ཡོངས་ཏེ་བོ་ང་ཏི་ཨི་ནང་ང་ཡོང་ཅུག་ཅེས། ཧ་གོ་མ་གོ། minus 1 into 4x པོ་ཅི་ཆ་ནོག། minus 4x ཆ་ནོག་ཆ་མ་ནོག། ཏེ་ནེ་ minus 1 into སུ་མལ་ཊི་པ་ལའི་ཅོ་ན་ 1 ཡོང་ང་ནོག། 1 1 ཟ་ 1 ཡོང་ང་ནོག་ཡ་མ་ནོག། བཊ་ཨི་ཀ་པ་ལས་དུག། ཏེ་ནེ་ཨི་ཀ་ཅི་ཡོང་གོས། མའི་ནས་ཅིག་ཅིག་ཕི་ལོག་ག་དུག། མའི་ནས་མའི་ནས་པ་ལས་ཆ་ད་ཆ་མེད། minus 1 into minus 1 plus 1། ཧ་གོ་མ་གོ། ཅི་ཅོ་ཅེས་ཨིན་ན་སེ་ཀེན་ཌ་སི་ཊེབ་ནང་ན་ཨི་བོ་ཡོང་ཅུག་གོ་ཤེས། 3x into 4x, 12x square, 3x into 1, 3x, minus 1 into 4x, minus 4x, minus 1 into minus 1 plus 1 ཡོང་དོ་ཡ་མི་དུག། ད་ང་ཏི་ལཱསྚ་ཅིག་ཀ་ཏེ་ནེ་ཨི་ཀ་ནེ་ 4x minus 1 དུག། ཨི་ནང་ 4x minus 1 དུག། 4x minus 1 བོ་ཉིས་ཀའི་བར་ལ་ཅིག་ཅིག་བྲིས་ན་འགྲིག་ག་ནོག། ཀོ་མན་བོ་ཕིངས་ཏང་སྟེ་ནོག། ཏེ་ནེ་ཨི་ཀ་ཅི་སོང་། 3x ཨི་ནེ་དུག་མི་དུག། 4x minus 1 བོ་ད་ཕིངས། ད་ང་ཏང་སུ་ལུས་ཏེ་ནོག། 3x ནང་ཨི་ minus 1 བོ་ལུས་ཏེ་ནོག། གལ་ཏེ་ཨི་ཀ་ཅང་མེད་ན་ཨི་ཀ་པ་ལས་ཡོང་ང་ནོག། ཏེ་ནེ་ 3x ནང་ཏེ་ནེ་ཡང་ཅིག་པེ་ན་ཅི་བྲིས་ཅེས། 3x minus 1། ཨི་བོ་ནོག་ང་ཏི་ཨན་སར། ང་ཏི་ཨི་ཀོ་ཌ་རེ་ཊིག་པོ་ལི་ནོ་མི་ཡལ་བོ་ཕེག་ཊ་རའིཛ་ཅོས་ཏེ་ཨི་བོ་ཡོངས་ཏེ་ནོག་ཨན་སར། གལ་ཏེ་ང་ཏི་ཨན་སར་བོ་སའི་ཨིན་ན་ཧེ་མན་ན་ཧེ་སམ་ན་ཏེ་ནེ་ཨིན་ན་བོ་སོལਵ་ཅོས་ཏོང་། ཀ་ཟུག་ཨི་བོ་ང་ཏང་ཨའི་ཌེན་ཊི་ཊི་ཡུས་ཅོས་ཏེ་རོ་8 ཀླས་ན་སིལ་པིན། ཅི་ཅོ་ཨིན། ཨི་ཉིས་ཀ་མལ་ཊི་པ་ལའི་ཏང་སྤ་ང་ཏི་ཨན་སར་བོ་ལཱསྚ་ཅིག་ཨིན་ན་ཀོ་ཌ་རེ་ཊིག་པོ་ལི་ནོ་མི་ཡལ་བོ་ལོགས་ཏེ་ཡོང་ནོག། གལ་ཏེ་ཡོང་མེད་ན་ང་ཏི་ཨིན་བོ་ཞག་ག་བར་ཅིག་ཅོས་ཏེ་ཀྱག། ཧ་གོ་མ་གོ། ཏེ་ནེ་ཏེ་ན་ཚོགས་ལ་ང་ཏི་སེ་ཀེན་ཌ་པཱར་ཊ་བོ་སྟན་ན། 2x square plus 7x plus 3 ཡང་ཀོ་ཌ་རེ་ཊིག་པོ་ལི་ནོ་མི་ཡལ་ཅིག་དུག། 2x square plus 7x plus 3 ཟེར་ཏེ། ཡང་ང་ཏང་ཅི་ཅོ། x square ཀ་ཀོ་ཨེ་ཕི་ཤེནཊ་ཡ་ནི་ཀི་ 2། ཀོན་སི་ཊེནཊ་ཊརམ་ 3། 2 ནང་ 3 མལ་ཊི་པ་ལའི་ཅོས་པ་ 6 ཡོངས། ཡོངས་ས་མ་ཡོངས། x square ཀ་ཀོ་ཨེ་ཕི་ཤེནཊ་ཡང་ཀོན་སི་ཊེནཊ་ཊརམ་བོ་མལ་ཊི་པ་ལའི་ཅོས་པ་ 6 ཡོངས། ཏེ་ནེ་ཡང་ 6 ཀ་ཕེག་ཊར་གུན་སྟན་ན། 1 into 6, 6, 2 into 3, 6། ཡང་ཏེ་ན་ཡང་ཨུལ་ཊ་ཡོང་ཅེས་དུག། 3 into 2, 6, 6 into 1། ཧ་གོ་མ་གོ། 1 6 ཟ་ 6, 2 3 ཟ་ 6, 3 2 ཟ་ 6, 6 1 ཟ་ 6། ཀི་ལིར་སོང་མ་སོང་། ཏེ་ནེ་ཡང་ཅི་ཅོ་ཨིན། 1 ནང་ 6 པོ་པ་ལས་ཅོས་ཏེ་ཡ་ཕིར་མའི་ནས་ཅོས་ཏེ་ 7 ཡོང་དོ་ཨ་སྟན་ན། ཏེ་ན་ཙོགས་ལ་ 2 ནང་ 3 པོ་པ་ལས་ཅོས་ཏེ་ཡ་ཕིར་མའི་ནས་ཅོས་ཏེ་ 7 ཡོང་དོ་ཨ་སྟན་པ། གོ་མ་ང་ཏི་བོ་ཅེག་ཅོ་ན། 1 plus 6 སམ་ཆ་ནོག་ 7། 1 plus 6, 7 ཡོང་བ་རང་ང་ཏང་ལྷ་མོ་སོང་། ཏེ་ནེ་ང་ཏི་ཅོ་ཨིན་ལེ་ 2x square plus། ད་ཨི་ཀ་ 7 བོ་པ་ལས་ཡོད་དེ་ནོག། ད་ཅི་ཕརསྚ་པཱར་ཊ་ནང་ང་མའི་ནས་ཡོད་པིན། ཏེ་ཕི་ང་ཏང་ཟ་པེ་ཤིལ་ལྟ་གོས་ས་ལ་ལེ། ད་ཨི་ཀ་པ་ལས་ 7 ཡོད་དེ་ནོག། ཏེ་ནེ་ཨི་ཀ་ 1 ནང་ 6 པོ་སའིན་ཝའིན་ཅི་གོས་ཤེས་དུག། ཉིས་ཀའི་ཀ་པ་ལས་གོས་ཤེས་དུག་མི་དུག། plus 1 ནང་ plus 6 equals to ཙམ་ཆ་ནོག། 7 ཆ་ནོག་ཆ་མ་ནོག། ཏེ་ནེ་ང་ཏི་ཨི་ཀ་ 1x plus 6x plus constant term ཨིན་ན་ཟུག་བོར་ར་ད་བོར་ར་མེད། སིརཕ་ང་ཏི་མི་ཌལ་ཊརམ་བོ་སི་པི་ལིཊ་ཅོས་ཏེ་ནོག་ཨི་བོ་ནང་ཨི་བོ་ནང་། ཧ་གོ་མ་གོ། ད་ཅི་ཅོ་ཨིན། ཨི་ཉིས་ཀའི་ནང་ནེ་ཀོ་མན། ཨི་ཉིས་ཀའི་ནང་ནེ་ཀོ་མན། ཡ་ལེ་ཡ་སུ་དུག་ཀོ་མན། 1 ངེ་ཟེར་སྤིན་ 1 ཧ་མེ་ཤ་ཀོ་མན་ཡོང་ང་ནོག། ཏེ་ནེ་ x square དུག། x དུག། 1x ལེན་ན་འགྲིག་ག་མ་འགྲིག། x ཉམ་པོ་ཅི་ཞིག་མལ་ཊི་པ་ལའི་ཅོས་པ་ 2x square ཡོང་ང་ནོག། 2x ཅོ་ན། x into 2x ཅོ་ན་ 2x square ཡོང་ཅེས་དུག་མི་དུག། x into 2, 2x square ཡོང་ང་ནོག་པ། plus 1x into 1། ཧ་གོ་མ་གོ། 1x into 1 ཡ་ཕིར་ཨི་ཀ་ x, x into 1, 1x། སེམ་སོང་མ་སོང་། ཨི་ཀ་ཨ་ཆ་ཨི་ཀ་སའིན་ཚང་མ་པ་ལས་དུག། པ་ལས་ཡོད་ཙ་ནེ་ང་ཏང་པུ་ར་པ་ལས་ཡོང་ནོག། ཏེ་ནེ་མའི་ནས་རིགས་བྱུང་ང་ཡོད་ན་ང་ཏང་ཟ་པིག་ལྟ་གོས་སོང་ནོག། ཏེ་ནེ་ཨི་ནང་ནེ་ཀོ་མན་སུ་དུག། ཨི་ནང་ནེ་ཀོ་མན་ 3 དུག་ཨ་མི་དུག། ཨི་ཀའང་པ་ལས་བོར་ཅེས། ཨི་ཀ་ང་ཏི་ 3 into 2x ཏང་སྟེ་ 6x ཡོང་ཅེས་དུག་མི་དུག། ཏེ་ན་ཙོགས་ལ་ 3 into 1, 3, 3 1 ཟ་ 3། འོ་ད་ཅི་ཡོང་། 2x plus 1, 2x plus 1། ཏེ་ནེ་ཉིས་ཀའི་བར་ལ་ཡང་ 2x plus 1 བོ་ཅིག་ཅིག་བྲིས་ན་འགྲིག་ག་མ་འགྲིག། ད་སུ་ལུས་ཕི་ལོག་ག་ 1x plus 3 ཞིག་ཡ་ཕིར་ x plus 3 ཙོགས་སུ་ནོག། x plus 3། ང་ཏི་ཕེག་ཊ་རའིཛ་ཅོས་ཏེ་ཨན་སར་ཡོངས་ཏེ་ནོག། 2x plus 1, x plus 3། ཡང་གལ་ཏེ་ཨིན་ན་ཉིས་ཀ་ང་ཏི་མལ་ཊི་པ་ལའི་ཅོ་ན་ཨན་སར་ཡོང་ང་ནོག། ཨི་ཀུ་ཨེས་ཅན་བོ་ཀ་བོ་ཀོ་ཌ་རེ་ཊིག་པོ་ལི་ནོ་མི་ཡལ་ཞིག་ཨིན། ཏེ་ནེ་ཡང་གལ་ཏེ་ཨིན་ན་ང་ཙ་པིག་ཅེག་ཅོ་ཨིན་སམ་ན་ཅོ་ན་འགྲིག་སྟེ་ནོག། ཨི་བོ་ན་ཨི་བོ་མལ་ཊི་པ་ལའི་ཨི་ཟུག་མལ་ཊི་པ་ལའི་ཨའི་ཌེན་ཊི་ཊིས་པ་ཏ་ཡོད་དོ། ཉིས་ཀ་མལ་ཊི་པ་ལའི་ཏང་སྟེ་ཡང་ང་ཏི་ཨིན་ན་བོ་ཡོང་ཅུག་ག་ཉན་ན་ནོག། གལ་ཏེ་ཡོང་ང་མེད་ན་ཏེ་ནེ་ང་ཏང་གོ་མ་ནེ་ཅེག་ཅོ་ཨིན་ཀི་པ་ལས་ཞིག་མའི་ནས་ཞིག་ཅི་དོང་ཞིག་མལ་ཊི་པ་ལའི་ཡ་ཕིར་ཅི་དོང་ཞིག་ནོར་ཏེ་དུག་ག་སྟ་ཉན་ན་ནོག། ཧ་གོ་མ་གོ། ཏེ་ཡང་སེ་ཀེན་ཌ་པཱར་ཊ་ན་ཨན་སར་ཅི་ཡོངས། 2x plus 1, x plus 3 བོ་ནོག་ཨན་སར། ཐརཌ་པཱར་ཊ་པོ་སྟན་ན་ 6x square plus 5x minus 6། ད་ཨི་ཀ་ཡང་མའི་ནས་ཞིག་དུག། ཏེ་ནེ་ཡང་ཅི་ཅོ་ཨིན། x square ཀ་ཀོ་ཨེ་ཕི་ཤེནཊ་ 6, ཀོན་སི་ཊེནཊ་ཊརམ་བོའང་ 6, 6 into 6, 36། 36 ཀ་ཕེག་ཊར་གུན་སུ་ཨིན། 1 into 36, 2 into 18, 3 into 12, 4 into 9, 5, 6, 6 into 6, 7, 8, 9. ཟེར་པ་ཡང་ཨུལ་ཊ་ཡོང་ཅི་རག། འདི་ཅི་ཅོ་ཨིན། 1 ནང་ 36 པོ་པ་ལས་ཅོས་ཏེ་ཡ་ཕིར་མའི་ནས་ཅོས་ཏེ་པ་ལས་ 5 ཡོང་ཅི་དུག་ག་མི་དུག་པ། མི་དུག་ག་ལ་ལེ། འི་བོ་ཀེན་སེལ་སོང་མ་སོང་། 2 ནང་ 18 པོ་པ་ལས་མའི་ནས་ཅོས་ཏེ་པ་ལས་ 5 ཡོང་ཅི་མི་དུག། ཀེན་སེལ་ཅོས། 12 ནང་ 3 པོ་པ་ལས་མའི་ནས་ཅོས་ཏེ་ 5 ཡོང་ཅི་མི་དུག། ཀེན་སེལ། 4 ནང་ 9 པོ་གལ་ཏེ་པ་ལས་ཅོ་ན་ 9 ད་ 10, 11, 12, 13 ཡོང་རག། བཊ་ 9 ནང་ 4 པོ་མའི་ནས་ཅོ་ན། 9 ནང་ 4 པོ་ང་ཏང་མའི་ནས་ཅོ་ན་ང་ཏི་ཨན་སར་ཅི་ཡོང་ནོག། 5 ཡོང་ནོག་ཡང་མ་ནོག། ཀ་སའིན་བའི་ནང་པྲོབ་ལེམ་མི་དུག་དུག་ག། ཏེ་ཕིའ་པ་ལས་ 9 ནང་མའི་ནས་ 4 ལེན་ན་འགྲིག་ག་མ་འགྲིག། པ་ལས་ 9 ནང་མའི་ནས་ 4 ལེན་ན་འགྲིག་ཅི་ཟེར་ན་པ་ལས་ 5 གོ་ཤེས་དུག་པ། ཏེ་ནེ་ཡང་ཀོས་ཅན་པོ་ཀ་ཟུག་སོལਵ་ཅོ་ཨིན། 6x སྐུ་ཨེར་ཨིན་ན་ཟུག་པ་ལས་ 5x པོ་སྤི་ལིཊ་ཅོས་པ་ཙམ་ཡོངས། 9x མའི་ནས། ཨ་ཆ། འི་ཀ་མའི་ནས་ཡོང་མ་ནོག། འི་ཀ་པ་ལས་ 9 ཡོང་ནོག། ཅི་ཟེར་ན་པ་ལས་ 9 ནང་མའི་ནས་ 4 ཨིན་ཏེ་པ་ལས་ 9x མའི་ནས་ 4x། ཏེ་ནེ་མི་ཟུག་པོ་སུ་དུག། ཀོན་སི་ཊེན་ཊ་ཊརམ་པོ་སུ་དུག། མའི་ནས་ 6། ཏེ་ནེ་ཡང་འི་ཉིས་ཀའི་ནང་ནེ་ཀོ་མན། འི་ཉིས་ཀའི་ནང་ནེ་ཀོ་མན་སུ་དུག། འི་ཉིས་ཀའི་ནང་ནེ་ཀོ་མན་ 3x དུག་ག་མི་དུག། 3x ཀོ་མན་ཨིན་ནོག་མ་ནོག། 3x ཙམ་ཟ་ 6x སྐུ་ཨེར་ཆ་ནོག། 3x 2x ཟ་ 6x སྐུ་ཨེར་ཆ་ནོག། པ་ལས་ 3x ཙམ་ཟ་ 9x ཆ་ནོག། 3 3 ཟ་ 9 ཆ་ནོག། x 1 ཟ་ x། x ཅིག་ཅིག་ཕི་ལོག་དུག། ད་འི་ཀ་ x དུག་ཡ་མི་དུག་པ་མ་སམ། ཏེ་ནེ་ x ཅིག་ཅིག་མ་ནེ་དུག་མི་དུག། ཀ་བོ་ངས་ཕི་ལོག་ཕིངས་ཏང་སྤིན། འི་ཟུག་ཅོས་པ་འི་ཉིས་ཀའི་ནང་ནེ་ཀོ་མན་སུ་དུག། 2 དུག། 2 པོ་ང་ཏི་ཕི་ལོག་ག་ཕིན། ད་འི་ཀ་སའིན་པོ་ཡང་ཀ་ཟུག་ནམ་ཏང་ཏེ་བོ་ཡང་ཙ་པིག་ང་ཏི་སྟིང་ནེ་ཅོ་ཨིན། ཏེ་ནེ་ 2 ཨིན་ཊུ་ཙམ་མལ་ཊི་པ་ལའི་ཅོས་ཏེ་ 4x ཡོང་ནོག། 2 ཨིན་ཊུ་ 2x ཟ་ 4x ཡོང་དོ་ཡ་མེད། བཊ་འི་ཀ་མའི་ནས་ 4x དུག། གལ་ཏེ་ངས་འི་ཀ་མའི་ནས་ཏང་ན་ཏེ་ནེ་ཡང་གར་བར་ཆ་ཅེས་དུག། ཏེ་ཕིའ་ང་ཏི་མའི་ནས་པོ་འི་ཀ་ཏང་ཨིན། ཧ་གོ་མ་གོ། ཏེ་ནེ་མའི་ནས་ 2 ཨིན་ཊུ་ཅི་མལ་ཊི་པ་ལའི་ཅོས་ཏེ་ 6 ཡོང་ནོག། 2 ན་ད་ 3 མལ་ཊི་པ་ལའི་ཅོས་ཏེ་ 6 ཡོང་ནོག་པ་ཡང་མ་ནོག། ཏེ་ནེ་མའི་ནས་པ་ལས་མའི་ནས། གལ་ཏེ་ཟི་ཀ་མའི་ནས་ཏང་སྤིན་ན་ཏེ་ནེ་མའི་ནས་མའི་ནས་པ་ལས་ཆ་ནོག། འི་ཀ་པ་ལས་དུག་མི་དུག། ཏེ་ཕིའ་མའི་ནས་པ་ལས་མའི་ནས་ 6 ང་ཏང་ཡོང་ཅུག་གོ་ཤེས་ནོག། ཧ་གོ་ལེ། 2x plus 3, 2x plus 3། ཏེ་ནེ་ལཱསྚ་སྟེབ་ཨིན་ནོག། 2x plus 3 བོ་ཀོ་མན། ཡང་འི་ཀ་ནེ་ 3x ཞིག་འི་ཀ་མའི་ནས་ 2། 3x minus 2 བོ་ 3x minus 2། ཀི་ལི་ཡར་སོང་སྟེ་འགྲོ། ཨིན་ན་ཉིས་ཀ་ཡང་མལ་ཊི་པ་ལའི་ཅོས་ཏེ་ལྟོས། འི་བོ་ཡོང་ང་མེད་ན་ག་ལད་ཅོས་ཏེ་ནོག། གལ་ཏེ་ཡོང་ང་ན་སਹི་ཅོས་ཏེ་ནོག། ཀི་ལི་ཡར་སོང་མ་སོང་། ཕོརཐ་པཱརཊ་པོ་དུག། 3x square minus x minus 4། ད་འི་ཀ་མའི་ནས་མའི་ནས་ཞིག་དུག། x square ཀ་ཀོ་ཕི་ཤན་3། ཀོན་སི་ཊེན་ཊ་ཊརམ་ 4། 3 into 4 ཙམ་སོང་། 12 སོང་མ་སོང་། 3 into 4, 12། ཏེ་ནེ་ཡང་ 12 ཀ་ཕེག་ཊར་ 1 into 12, 2 into 6, 3 into 4། ཡང་ཨུལ་ཊ་ཁྱོང་། 4 into 3, 6 into 2, 12 into 1། ད་ཅི་ཅོ་ཅེན། 1 plus 12 ཅོ་ན་ཡ་ཕིར་ 1 minus 12 ཅོ་ན་མའི་ནས། འི་ཀ་མའི་ནས་ x པོ་ཅི་ནོག། འི་ཀ་ 1 ཡོད་དོ་ནོག། མའི་ནས་ 1 ཡོད་དོ་ནོག། x ཀ་ཀོ་ཕི་ཤན་པོ་ 1 ཡོད་དོ་ནོག། ཨེ་ལེ་མའི་ནས་ 1 ཡོད་དོ་ནོག། ཀོ་ཕི་ཤན་ཀི་ལི་ཡར་ཡོད་འགྲོ་ད། ད་ང་ཏང་མའི་ནས་ 1 ཡོང་ཅུག་གོ་ཤེས་དུག། དུག་ག་མི་དུག། ད་ང་ཏི་མའི་ནས་ 1 ཀ་ཟུག་ཡོང་ལྟ་ན། 1 ནང་ 12 བོ་པ་ལས་ཡ་ཕིར་མའི་ནས་ཅོས་ཏེ་ 1 ཅིག་ཡོང་ང་མ་ནོག། ཀེན་སེལ་ཅོ་ཨིན། འི་བོ་གོ་ཤེས་མེད་རག། ཏེ་ནེ་ 12 ནང་ 6 བོ་པ་ལས་ཡ་ཕིར་མའི་ནས་ཅོས་ཏེ་མའི་ནས་ 1 ཡོང་ང་མ་ནོག། 4 ནང་ 3 བོ་པ་ལས་ཅོ་ན་ 7 སོང་། མའི་ནས་ཅོ་ན་ 1 ཅིག་ཡོང་ཅེས་རག། བཊ་ང་ཏང་མའི་ནས་ 1 གོ་ཤེས་དུག། མའི་ནས་ 1 གོ་ཤེས་དུག་མི་དུག། 4 ནང་ 3 བོ་ཕི་ལྷལ་ང་ཏི་ཀ་བྲིས་ཏེ་བོར་ཨིན། ད་ 4 ནང་ 3 ཀ་སའིན་ཀ་ཟུག་ཁྱོང་། འི་ཀ་མའི་ནས་ཞིག་འི་ཀ་པ་ལས་ཞིག་ཁྱོང་ན་མའི་ནས་པ་ལས་ཅི་ཆ། མའི་ནས་པ་ལས་མའི་ནས་ཅོས་ཏེ་ 1 ཡོང་དོ་ཡ་མི་དུག། བཊ་ནམ་བར་ཆེན་མོ་ཉམ་པོ་མའི་ནས་ཡོད་པ་སང་མའི་ནས་ཡོང་དོ་ཡ་མི་དུག། ཏེ་ནེ་འི་བོ་ཧ་གོ་སྟེ་འགྲོ། ཅི་ཕིའ་འི་ཀ་མའི་ནས་ཏང་ཅི་ཕིའ་འི་ཀ་པ་ལས་ཏང་ཀི་ལི་ཡར་སོང་སྟེ་འགྲོ། མའི་ནས་པ་ལས་མའི་ནས་ཅོས་ཏེ་ 1 ཡོང་དུག། ནམ་བར་ཆེན་མོ་ཉམ་པོ་མའི་ནས་དུག། ཏེ་ཕིའ་མའི་ནས་ 1། ཏེ་ནེ་ང་ཏི་སུ་ལེན་ཨིན། མའི་ནས་ 4 ནང་པ་ལས་ 3 ལེན་ཅེས་ནོག། ད་ང་ཏི་ཀོས་ཅན་བོ་སོལਵ་ཅོ་ན་ 3x square minus ཏེ་ནེ་འི་ཀ་ 4x plus 3x། ཏེ་ནེ་ཀོན་སི་ཊེན་ཊ་ཊརམ་བོ་མའི་ནས་ 4 བོ་ཨིན་ན་ཟུག། ཀོ་མན་ཕིང་འི་ཉིས་ཀའི་ནང་ནེ་འི་ཉིས་ཀའི་ནང་ནེ་ཀོ་མན་སུ་དུག། x དུག། ཀོ་མན་ 1 ཡོད་དོ་ནོག། 1x བྲིས་ནའང་འགྲིག་ག་ནོག། x ཀོ་མན་དུག། ཏེ་ནེ་ 3x། x into 3x, 3x square ཆ་ནོག་ཆ་མ་ནོག། ཏེ་ནེ་ x into minus 4། x into 4 མལ་ཊི་པ་ལའི་ཅོས་པ་ 4x། འི་ཀ་མའི་ནས་འི་བོ་ཧ་གོ་སྟེ་འགྲོ། ཏེ་ནེ་འི་ཉིས་ཀའི་ནང་ནེ་ཀོ་མན་སུ་དུག། ཅང་མི་དུག། ཡ་ནི་ཀི་ 1 ཡོད་དོ་ནོག། ད་ ད་པླས་མའི་ནས་པོ་ཀ་ཟུག་ལེན་ནན་ལྟོས། ཏེ་ནེ་ 1 into 3x པོ་ཙམ་སོང་། 3x ཁོ་རང་ཆ་ནོག་ཆ་མ་ནོག། ཏེ་ནེ་ 1 into ཅི་མལ་ཊི་པླའི་ཅོས་ཏེ་མའི་ནས་ 4 ཡོང་ང་ནོག། ཨི་ཀ་ཨ་ཆ་མའི་ནས་ 4 ཡོང་ང་ནོག། ཨི་ཀ་མའི་ནས་ 4། ཏེ་ནེ་ཨི་ཀ་ཅང་སའིན་ 1 ཡོང་ནོག། བཊ་པླས་ཡོད་དོ་ནོག། ཨི་ཀ་པླས་ 1། ཧ་གོ་མ་གོ། 3x minus 4, 3x minus 4། ཏེ་ནེ་ 3x minus 4 x plus 1། ཨི་ཀ་པླས་ཡོད་དོ་ནོག། x plus 1 པོ་ཅིག 3x minus 4། ཕེག་ཊ་རའིས་ཅོས་ཏེ་ཨན་སར་ཡོངས་ཏེ་ནོག་ལེ། 3x minus 4 x plus 1། ཡང་ཨི་བོ་ཅེག་ཅོས་ཏེ་ལྟ་ཅེས་ནོག། ཀོ་ཌེ་ཊིག་པོ་ལི་ནོ་མིལ་ཨིན་ན་བོ་ཡོང་དོ་ཡོང་མི་དུག། ཡོང་ང་ནོག། ཅེག་ཅོ་ཛད། ཀོ་ཤན་ནམ་བར་ 4 བོ་ང་ད་ཀླི་ཡར་སོང་། ཀོ་ཤན་ནམ་བར་ 5 དུག། ད་ང་ཏི་ཀོ་ཤན་ནམ་བར་ 5 པོ་ལྟ་ན།